ກຸ່ມຜູ້ເຜີຍແຜ່ສາສະໜາຄຣິສ ເກັບເຫັດຂ້າງທາງໄປຮັບປະທານ ເກີດອາການວຽນສີສະ ແລະ ອາຈຽນ ຖືກນຳຕົວສົ່ງໂຮງພະຍາບານ ຈຳນວນ 17 ຄົນຄ່ະ. ຜູ້ສື່ຂ່າວລາຍງານຈາກອຳເພີແມ່ສອດ ຈັງຫວັດຕາກວ່າ ເຈົ້າໜ້າທີ່ແພດ ແລະ ພະຍາບານໂຮງພະຍາບານແມ່ສອດ ໄດ້ໃຫ້ການຊ່ວຍເຫຼືອທຳການປະຖົມພະຍາບານແກ່ກຸ່ມຜູ້ເຜີຍແຜ່ສາສະໜາຄຣິສ ຕາມພື້ນທີ່ຊາຍແດນໄທມຽນມາ ຈຳນວນ 17 ຄົນ, ແຍກເປັນຊາຍເຈັດຄົນ ແລະ ຍິງ 10 ຄົນ ຫຼັງຈາກມີອາການວຽນສີສະ ແລະ ເກີດອາຈຽນ ຖືກນຳຕົວສົ່ງໂຮງພະຍາບານແມ່ສອດ. ໂດຍທັງໝົດໄດ້ນຳເຫັດໄປຕົ້ມຮັບປະທານເປັນອາຫານ ທີ່ບ້ານເຈດີໂຄະ ຕຳບົນມະຫາວັນ ໃນລະຫວ່າງການເດີນທາງໄປເຜີຍແຜ່ສາສະໜາຄຣິສ ແລະ ເກີດອາການດັ່ງກ່າວຂຶ້ນ, ຊຶ່ງໃນຈຳນວນທັງໝົດນີ້ມີອາການໜັກໜຶ່ງຄົນ ທີ່ແພດຕ້ອງດູແລຢ່າງໃກ້ຊິດ. ນາຍພິເຊດ ຊົງສະຫວັດວົງ ອາຍຸ 50 ປີ ຊາວຈັງຫວັດເພັດຊະບູນ ກ່າວວ່າ ຄະນະດັ່ງກ່າວເດີນທາງໄປທຳງານສາສະໜາທີ່ອຳເພີທ່າສອງຢາງ ແລະ ກຳລັງຈະເດີນທາງໄປຍັງອຳເພີແມ່ສອດ ເພື່ອໄປບ້ານເຈດີໂຄະ ຊຶ່ງມີສະມາຊິກລໍຢູ່. ໂດຍລະຫວ່າງການເດີນທາງໄດ້ພົບກັບເຫັດຂ້າງທາງທີ່ອຳເພີແມ່ລະມາດ ແລະ ລົງໄປຊ່ວຍກັນເກັບ. ເມື່ອເຖິງບ້ານເຈດີໂຄະ ກໍໄດ້ຮັບປະທານເປັນອາຫານເຢັນດ້ວຍການຕົ້ມເຫັດ. ຫຼັງຈາກຮັບປະທານໄປໄດ້ພັກດຽວ, ສະມາຊິກທັງໝົດເກີດອາການວຽນສີສະ, ຕາລາຍ, ຄື້ນໄສ້ອາຈຽນ, ຈຶ່ງໄດ້ຣີບປະສານງານໜ່ວຍກູ້ໄພນຳສົ່ງໂຮງພະຍາບານດັ່ງກ່າວ.